ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ. ܐܢܐ ܝܘܢ ܘܠܘܕܝܐ ܣܪܓܝܣ، ܐܕܝܘܡ ܓܘ ܡܕܝܢܬܐ ܕܣܬܘܟܗܘܠܡ ܝܘܚ، ܐܬܪܐ ܕܣܘܝܕܢ. ܐܬܐ ܠܢ ܠܐܟܐ ܓܘ ܫܘܬܦܘܬܐ ܕܐܬܘܪ̈ܝܐ ܕܕܒܝܩܘܢܐ ܪܫܐ ܕܢܝܣܢ ܫܢܬܐ ܕ6764. ܠܐܟܐ ܬܦܝܩ ܠܢ ܒܚܕܐ ܡܝܩܪܬܐ ܡܘܚܒܬܐ ܕܒܢܝ̈ ܐܘܡܬܢ، ܐܝ ܕܝܠܗ ܢܕܝܐ، ܒܘܫ ܙܘܕܐ ܒܘܬ ܕܝܗ ܠܐ ܝܕܥܢ. ܐܝ ܐܚܟܝ ܓܘ ܬܠܒܙܝܘܢ ܣܘܪܘܝܘ TV ܚܙܝܘܗ ܝܘܢ. ܐܕܝܐ ܒܕ ܕܪܚ ܫܠܡܐ ܥܠܘܗ ܢܕܝܐ، ܬܢܝܢ ܢܕܝܐ ܡܢܝ ܝܠܗ. ܫܠܡܐ ܠܟܝ. ܫܠܡܐ ܠܘܟܘܢ. ܐܢܐ ܢܕܝܐ ܠܘܝܣ، ܙܡܪܬܐ ܐܬܘܪܝܬܐ ܕܝܘܟܘܢ. ܪܒܐ ܙܡܪ̈ܝܬܐ ܗܘܠܝܘܕܬܐ، ܬܠܬܐ CDܝܬ، ܘܒܚܝܠܐ ܕܐܠܗܐ ܗܘܝܬܘܢ ܫܡܝܥܐ ܗܢ. ܢܕܝܐ، ܐܢܬ ܒܪܬ ܡܢܝ ܝܘܬ؟ ܒܒܟܝ ܡܢܝ ܝܠܗ، ܝܡܟܝ ܡܢܝ ܝܢܐ، ܕܐܝܟܐ ܝܘܬ؟ ܐܢܐ ܗܘܐ ܠܝ ܓܘ ܒܓܕܕ. ܫܡܐ ܕܒܒܟܝ ܡܘ ܝܠܗ؟ ܫܡܐ ܕܒܒܝ ܠܘܝܣ ܐܒܘ ܥܡܪ، ܝܩܪܝ ܠܗ ܠܘܝܣ ܓܒܘ، ܘܝܡܝ ܫܡܗ ܡܓܝܕܐ. ܪܒܐ ܡܢ ܓܠܕܐ ܐܬܝܬܐ ܝܘܬ ܠܐܟܐ ܣܘܝܕܢ؟ ܐܝ، ܣܘܪܬܐ ܝܘܢ ܗܘܐ، ܥܒܕ ܠܝ، ܓܘܪܒ ܠܝ ܡܚܦܛܢ ܠܣܘܪܝܬ ܕܝܝ، ܛܠܐ ܬܠܩܐ، ܘܡܢ خلال ܕܙܡܪ̈ܝܬܐ ܦܝܫ ܠܝ ܚܕܟܐ ܒܘܫ ܨܦܝܝ ܓܘ ܣܘܪܝܬ، ܘܓܪܒܢ ܣܘܪܝܬ ܕܝܢ، ܠܫܢܢ ܦܪܣܚ ܠܗ ܓܘ ܟܠܗ ܥܠܡܐ ܘܓܘ ܟܠܗ ܬܒܝܠ. ܠܐܟܐ ܪܘܫܡܐܝܬ ܟܐ ܙܡܪܬ ܓܘ ܬܠܒܙܝܘܢ ܝܢ ܕܐܟܝ؟ ܐܝ، ܙܡܪܢ، ܗܘܠܝ ܙܡܪܬܐ ܓܘ ܣܘܪܘܝܐ TV، ܘܐܝܬܠܢ ܕܘܟܢ̈ܐ ܐܚܪ̈ܢܐ ܗܡ، ܗܘܠܗ ܪܒܐ ܕܘܟܢ̈ܐ ܕالرشيد، تلفزيونات عراقية، الرشيد وشرقية ܘܐܝܬ ܪܒܐ. ܒܠܫܢܐ ܕܝܢ ܒܙܡܪܐ ܝܢ ܒܠܫܢܐ ܕܥܪܒܝ ܕܡܬܘܝܐ ܝܢܐ ܐܢܝ؟ ܐܢܐ ܙܡܪܢ ܒܠܫܢܐ ܕܥܪܒܝ ܘܠܫܢܐ ܕܝܢ، ܒܣ طبعاً ܐܢܐ ܡܚܒܢ ܙܡܪܢ ܠܫܢܐ ܕܝܝ، ܣܒܒ ܗܘ ܝܠܗ ܩܘܪܒܐ ܠܠܒܝ. ܟܡܐ ܙܡܪ̈ܝܬܐ ܙܡܝܪܬܐ ܝܘܬ؟ CD، ܬܠܬܐ CDܝܬ، ܝܥܢܝ ܗܘܠܝ ܥܒܕܬܐ ܚܕ ܬܠܬܐ ܐܪܒܥܝ ܙܡܪ̈ܝܬܐ ܣܘܪܝܬ. ܐܝ، ܐܚܢܢ ܠܝܬ ܠܢ ܙܡܪ̈ܝܬܐ ܕܝܟܝ، ܪܒܐ ܒܬ ܚܕܚ ܐܢ ܡܢ ܕܐܢܝ ܙܡܪ̈ܝܬܐ ܚܝܒܬ ܩܬܢ، ܐܚܢܢ ܒܫܡܐ ܕܓܢܟܝ ܡܬܒܚ ܠܗܘܢ ܓܘ ܕܐܗܐ ܣܝܬ ܕܗܓܝܢܐ ܐܬܘܪܝܐ، ܩܕ ܒܘܫ ܙܘܕܐ ܐܢܫ̈ܐ ܒܝܕܥܝܐ ܐܚܪܢܐ، ܐܢܝ ܐܢܫ̈ܐ ܕܩܕ ܠܐ ܝܢܐ ܚܙܝܐ ܓܘ ܐܡܪܝܟܐ، ܐܘܣܬܪܠܝܐ، ܟܢܕܐ، ܝܘܪܘܦ، ܐܢܝ ܕܚܙܝ ܠܗ ܓܘ ܐܬܪ̈ܘܬܐ ܕܪܘܣܝܐ. ܡܣܒܒ ܙܡܪ̈ܐ ܝܢܐ، ܙܡܪ̈ܝܬܐ ܕܝܢ ܝܢܐ ܩܕ ܟܐ ܡܨܝ ܫܡܢ ܘܠܫܢܢ ܚܡܝ ܠܗܘܢ. ܐܚܢܢ ܣܢܝܩܐ ܝܘܚ ܥܠܘܟܘܢ ܦܪ̈ܨܘܦܐ ܩܕ ܙܡܪܝ ܒܙܡܪ̈ܝܬܐ، ܡܠܦܝ ܩܐ ܝܠ̈ܐ ܒܢܬ̈ܐ ܕܐܝܬܠܢ. ܒܚܝܠܐ ܕܐܠܗܐ، ܐܚܢܝ ܟܠܢ ܗܘܚ ܡܠܦܢ̈ܐ ܕܐܘܐ جيل ܚܕܬܐ ܛܠܐ ܕܗܘܐ ܒܢ ܦܪܣܚ ܠܗ ܠܫܢܢ ܘܥܒܕܚ ܙܡܪ̈ܝܬܐ ܒܣܝܡ̈ܐ. ܘܒܥܝܢܝ ܐܢܐ طبعاً ܒܥܒܕܢܘܟܘܢ CD ܐܕܝܘܡ ܘܫܡܥܘܬܘܢ ܠܗ، ܘܒܚܝܠܐ ܕܐܠܗܐ ܡܚܒܘܬܘܢ ܠܗ. ܢܕܝܐ، ܐܕܝܐ ܩܕ ܒܘܬ CD، ܩܠܐ ܕܘܠܗ ܚܕܟܐ ܩܛܝܠܐ، ܓܘܝܐ ܪܒܐ ܦܪ̈ܨܘܦܐ ܐܝܬܢ ܐܝܟ ܕܒܐܡܪܐ ܝܢܐ ܙܘܕܐ ܡܢ 1500، 2000 ܐܢܫ̈ܐ ܓܡܝܥܐ ܝܢܐ ܠܐܟܐ، ܩܠܐ ܪܒܐ ܪܒܐ ܝܠܗ. ܝܬܝܒܚ ܠܐܟܐ، ܡܘܕܝ ܚܕ ܡܢܕܝ ܙܥܘܪܐ ܟܐ ܡܨܬ ܙܡܪܬ ܠܢ ܐܕܝܐ؟ ܙܡܪܢܘܟܘܢ ܙܡܪܬܐ ܕܐܘܡܬܐ ܠܘ. ܚܕ ܦܘܪܫܘܢܝܐ ܠܝܬ. ܙܡܪܢܘܟܘܢ ܚܕܟܐ ܒܝܬ ܚܘܒܐ، ܡܐ ܐܡܪܘܬܘܢ؟ ܪܒܐ ܨܦܝܝ. Okay. ܐܝܟܐ ܝܘܬ ܝܐ ܡܘܚܒܝ، ܚܠܩܬ ܠܒܝ، ܐܝܟܐ ܝܘܬ، ܐܝܟܐ ܝܘܬ ܝܐ ܡܘܚܒܝ، ܚܠܩܬ ܠܒܝ، ܐܝܟܐ ܝܘܬ، ܕܐܟܝ ܢܝܠܘܟ ܫܒܘܩ ܠܦܠܓܘܟ، ܬܡܐ ܪܚܩܐ ܒܢܘܫܘܟ ܝܘܬ، ܕܐܟܝ ܢܝܠܘܟ ܫܒܘܩ ܠܦܠܓܘܟ، ܬܡܐ ܪܚܩܐ ܒܢܘܫܘܟ ܝܘܬ، ܐܝܟܐ ܝܘܬ، ܐܝܟܐ ܝܘܬ، ܐܝܟܐ ܝܘܬ ܝܐ ܡܘܚܒܝ. ܚܝܐ ܓܢܟܝ، ܒܣܡܐ ܓܢܟܝ، ܐܝܟܐ ܝܘܬ ܝܐ ܡܘܚܒܝ، ܡܘܚܒܐ ܚܙܝ. ܒܬ ܡܫܟܚܬ ܡܘܚܒܐ ܒܬ ܗܘܐ ܚܘܒܐ ܕܐܘܡܬܐ ܝܠܗ، ܚܘܒܐ ܕܠܫܢܐ ܝܠܗ، ܚܘܒܐ ܕܐܬܪܐ ܝܠܗ، ܡܘܚܒܐ ܟܠ ܡܢܕܝ ܝܠܗ. أكيد، أكيد. ܡܝܩܪܬܐ ܢܕܝܐ، ܟܡܐ ܒܣܝܡܐ ܩܠܐ ܐܝܬܠܟܝ، ܕܡܓܕ ܚܕܝ ܠܢ ܩܕ ܐܬܐ ܠܢ ܠܐܟܐ ܓܘ ܣܘܝܕܢ، ܩܬܘܟܘܢ ܚܙܐ ܠܢ ܠܐܟܐ ܬܦܩ ܠܢ ܒܪܒܝ ܣܒܪܝ، ܐܘܦ ܕܝܠܗ ܚܕ ܡܠܦܢܐ ܕܠܫܢܐ ܕܝܡܐ، ܟܠ ܦܪܨܘܦܐ ܟܐ ܝܕܥ ܠܗ، ܐܘܦ ܐܕܝܐ ܗܘܡܙܡ ܠܢ ܡܢܗ، ܒܬ ܗܡܙܡܚ، ܒܬ ܥܒܕܚ ܬܦܩܝܬ̈ܐ ܡܢܗ. ܪܒܝ ܣܡܝܪ ܚܘܫܒܐ، ܗܘܐ ܒܣܝܡܐ، ܩܕ ܝܠܗ ܚܕ ܡܠܦܢܐ ܕܒܝܬ ܨܘܒܐ، university ܠܐܟܐ ܓܘ ܣܘܝܕܢ، ܒܓܪܫܐ ܝܠܗ ܙܚܡܬ ܐܗܐ ܦܝܠܡܐ ܕܝܢ ܒܫܩܠܐ ܝܠܗ، ܒܛܥܢܚ ܡܢܬܐ ܡܢܗ، ܐܘܢ ܙܐ ܒܬ ܗܡܙܡܚ ܡܢܗ. ܐܕܝܐ ܐܚܢܢ ܒܫܘܪܝܐ ܡܘܢܫܝ ܠܢ ܫܢܬܐ ܚܕܬܐ ܕ6764، ܒܪܟܚ ܗܘܐ ܠܗ ܩܬܘܟܘܢ. ܗܘܝܐ ܒܪܝܟܬܐ ܫܢܬܐ ܩܬܟܝ ܡܝܩܪܬܐ ܢܕܝܐ، ܩܐ ܒܪܬܟܝ، ܩܐ ܐܢܫ̈ܟܝ، ܩܐ ܟܠ ܒܢܝ̈ ܐܘܡܬܢ، ܡܢ ܟܠ ܛܝܦܐ ܕܝܢܐ، ܡܢ ܟܠ ܫܒܛܐ ܕܝܢܐ، ܒܢܝ̈ ܣܘܪܝܐ ܝܢܐ ܝܢ ܒܢܝ̈ ܐܬܪܐ ܕܐܒܗ̈ܬܢ، ܒܢܝ̈ ܥܡܢ ܝܢܐ، ܟܠܢ ܐܚܢܢ ܚܕ، ܐܝܡܢ ܒܕܐܗܐ ܠܫܢܐ ܗܡܙܘܡܐ ܝܘܚ، ܐܚܢܢ ܟܠܢ ܚܕ ܕܡܐ ܝܘܚ، ܚܕ ܒܣܪܐ ܝܘܚ. ܐܗܐ ܫܢܬܐ ܗܘܝܐ ܩܬܟܝ ܒܪܝܟܬܐ. ܒܣܝܡܐ ܪܒܐ، ܒܥܝܢ ܐܡܪܢ ܫܢܬܘܟܘܢ، ܫܢܬܐ ܕܐܬܘܪ̈ܝܐ ܒܪܝܟܬܐ ܩܐ ܟܠܗ ܒܢܝ̈ ܥܡܢ ܓܘ ܟܠܗ ܬܒܝܠ، ܘܛܠܒܢ ܗܘܐ ܚܘܒܐ ܘܡܢܬܝܬܐ ܩܐ ܟܠܝܗܝ ܐܢܫ̈ܐ ܕܝܢ، ܘܗܡܫܐ ܠܩܕܡܐ ܪܚܫܝ، ܘܒܣܝܡܐ ܪܒܐ ܩܐ ܕܐܝܐ ܬܦܩܬܐ ܚܠܝܬܐ ܘܟܪܝܬܐ، ܒܣܝܡܐ ܪܒܐ. ܐܢܬ ܗܘܝܬ ܒܣܝܡܬܐ ܩܕ ܐܗܐ ܥܕܢܐ ܝܗܒܐ ܠܟܝ ܩܬܢ ܒܝܗܒܐ ܗܘܐ ܙܬܘܐ ܫܘܠܐ ܕܗܘܐ ܠܟܝ ܥܡ ܒܪܬܟܝ. ܩܬܟܝ ܙܐ ܒܛܠܒܐ ܝܘܚ ܡܢܬܝܬܐ، ܗܡܫܐ ܗܘܝܬ ܚܕܝܬܐ، ܣܠܡܬ، ܒܙܡܪ̈ܝܬܟܝ ܡܕܥܝܬ ܩܐ ܟܠ ܝܠ̈ܐ ܘܒܢܬ̈ܐ ܕܝܢ، ܩܐ ܣܒ̈ܐ ܣܒܝ̈ܬܢ، ܩܕ ܐܚܢܢ ܟܡܐ ܠܫܢܐ ܚܠܝܐ ܐܝܬܠܢ، ܡܘܕ ܡܘܫܚܬ̈ܐ ܕܝܟܝ ܡܝ ܒܟܬܒܐ ܝܠܗ، ܐܡܪܝ ܒܘܬ ܡܘܫܚܬ̈ܐ. ܡܘܫܚܬ̈ܐ والله ܡܢ ܪܒܐ ܐܝܬܠܢ ܟܬܒ̈ܐ ܚܝܠܢ̈ܐ، ܚܕ ܪܒܐ ܝܥܢܝ ܓܘ ܡܗܝܪܝ ܓܘ ܡܘܫܚܬ̈ܐ، ܫܡܗ ܪܘܒܪܬ ܕܘܝܕ ܓܘ ܐܡܪܝܟܐ، ܓܘ ܡܕܝܢܬܐ ܕܫܝܟܓܘ ܚܫܒܢ. ܪܘܒܪܬ ܕܘܝܕ. ܪܘܒܪܬ ܕܘܝܕ، ܘܚܕ ܐܘܡܬܢܝܐ، ܝܥܢܝ ܐܝܬܠܗ ܠܒܐ ܕܐܘܡܬܢܘܬܐ، ܘܕܐܢܐ ܛܠܒ ܠܝ ܡܢܗ ܡܘܫܚܬ̈ܐ ܪܒܐ، ܝܥܢܝ ܓܡ ܥܒܕ ܠܝ تشجيع ܘܡܘܠ ܠܝ ܚܝܠܐ ܛܠܐ ܕܙܡܪܢ ܣܘܪܬ. ܡܝܩܪܬܐ ܢܕܝܐ. ܫܠܡܐ ܘܒܣܝܡܐ ܪܒܐ ܡܢ ܪܒܐ. ܐܘܦ ܫܠܡܢ ܩܐ ܡܝܩܪܐ ܪܘܒܪܬ ܕܘܝܕ، ܒܚܝܠܐ ܕܐܠܗܐ ܐܢ ܗܘܐ ܚܙܐ ܠܢ، ܚܕ ܝܘܡܐ ܒܬ ܥܒܕܚ ܡܢܗ ܬܦܩܬܐ، ܗܡܙܡܚ ܥܡܗ ܒܘܬ ܡܘܫܚܬ̈ܐ ܕܐܝܬܠܗ. ܡܝܩܪܬܐ ܢܕܝܐ، ܐܚܬܘܢ ܩܕ ܙܡܪܬܐ ܝܬܘܢ، ܡܫܘܚܬܐ ܐܝܡܢ ܒܟܬܒܐ ܝܘܚ ܪܒܐ ܡܘܫܚܬ̈ܐ ܐܚܢܢ، ܫܥܪ̈ܐ ܒܚܙܝܐ ܝܘܚ ܡܢ ܦܪ̈ܨܘܦܐ ܦܪ̈ܝܫܐ ܦܪ̈ܝܫܐ، ܚܕܟܡܐ ܡܢܗ ܪܒܐ ܪܒܐ ܦܫܝܛܐ ܝܢܐ، ܚܕܟܡܐ ܡܢܗ ܐܝܬܠܗܘܢ ܚܕ ܡܥܢܝܐ ܪܒܐ ܒܘܬ ܐܘܡܬܐ ܝܢܐ، ܐܘܡܬܢܝܘܬܐ ܝܢܐ، ܘܐܝܬ ܓܘܝܗܝ ܪܚܫܐ. ܡܘܕܝ ܦܘܪܫܘܢܝܐ ܐܝܬܢ ܒܝܠ ܕܐܢܝ؟ ܙܡܪܬܐ ܙܡܪܬܐ ܝܠܗ ܝܢ ܙܡܪܬܐ ܠܙܡ ܗܘܝ ܠܗ ܚܕ ܡܥܢܝܐ، ܗܘܝ ܠܗ ܚܕ ܣܘܟܠܐ؟ أكيد، أكيد. ܙܡܪܬܐ ܓܪܓ ܗܘܝܐ، ܗܘܐ ܒܗ ܚܕ ܡܥܢܝܐ، ܘܗܘܐ ܒܗ ܡܦܠܛ ܚܕ ܡܢܕܝ ܕܚܕ ܒܥܐ ܐܡܪ ܘܗܡܙܡ ܒܝܕ ܐܘܡܬܐ ܕܝܗ، ܘܡܕܥ ܩܐ ܟܠܗ ܥܠܡܐ بأنه ܐܚܢܝ ܣܘܪܬ ܕܝܢ ܘتاريخ ܕܝܢ ܚܕ ܡܢܕܝ ܡܕܥ ܠܗ ܩܐ ܟܠ ܥܠܡܐ ܘܛܠܬܢ، ܠܐ ܐܬܚ ܡܢܫܘܝܐ. ܦܐ ܐܢܐ طبعا ܪܒܐ ܡܢ ܙܡܪ̈ܝܬܐ ܒܥܝܢ ܙܡܪܢ ܩܐ ܐܘܡܬܐ ܘܒܥܝܢ ܗܘܐ ܠܝ ܚܕ ܡܢܕܝ ܒܥܝܢ ܦܪܣܢ، ܗܘܐ ܚܘܒܐ ܟܠ ܡܢܕܝ ܝܠܗ. ܐܢ ܗܘܐ ܚܘܒܐ ܒܝܢ ܒܢܝ̈ ܥܡܐ ܕܝܢ، ܒܗܘܐ ܒܝܢ ܐܚܢܝ ܐܝܕܐ ܒܐܝܕܐ، ܡܨܚ ܥܒܕܚ ܪܒܐ ܡܢܕܝܢ̈ܐ، ܘܒܚܝܠܐ ܕܐܠܗܐ ܗܘܐ ܠܢ ܚܕ ܕܘܟܬܐ ܟܠܢ ܓܡܥܚ ܒܝܗ ܘܠܐ ܓܘ ܚܩܠܐ ܕܙܡܪܐ ܒܣ ܗܘܐ ܠܢ ܚܝܠܐ، ܝܥܢܝ ܒܚܝܠܐ ܕܐܠܗܐ ܓܘ ܟܠܗ ܡܢܕܝܢ̈ܐ ܕܝܠܗ ܐܝܐ ܓܘ مدارس، ܓܘ ܟܠ ܕܘܟܢ̈ܐ. ܐܚܢܢ ܩܕ ܟܠ ܚܕ ܒܩܪܝܐ ܝܢܐ ܒܫܡܐ ܕܡܬܗ، ܒܫܡܐ ܕܫܘܛܐ ܕܐܝܬܠܗ، ܝܢ ܐܚܢܢ ܕܥܝܪܩ ܝܘܚ ܒܝܬ ܢܗܪܝܢ، ܐܚܢܢ ܕܐܘܪܡܝ ܝܘܚ ܥܝܪܩ، ܐܘܪܡܝ ܝܘܚ، ܗܘ ܐܚܪܢܐ ܕܗܟܪܝ ܝܠܗ. ܐܚܢܢ ܐܢܝ ܫܡܢ̈ܐ ܕܕܘܟܢ̈ܐ ܝܢܐ ܡܘܬܒܐ ܝܢܐ ܥܠܢ. ܒܘܫ ܨܦܝܝ ܝܠܗ ܐܢܝ ܫܡܢ̈ܐ ܡܝܬܚ ܓܡܥܚ ܠܗܘܢ ܥܠ ܐܘܝܕܠܐ، ܗܘܚ ܚܕ ܫܡܐ، ܝܐ ܒܫܡܐ ܐܫܘܪܝܐ ܘܐܬܘܪܝܐ، ܗܘܝ ܠܢ ܚܕ ܕܘܟܬܐ ܩܐ ܓܢܢ، ܒܠܓܚ ܬܡܐ، ܝܠ̈ܐ ܒܢܬ̈ܐ ܕܝܢ ܬܡܐ ܩܪܝ، ܐܘܦ ܐܚܢܢ ܒܕܐܗܐ ܬܫܥܝܬܐ ܥܬܝܩܬܐ ܕܐܝܬܠܢ، ܗܘܚ ܚܕ ܐܬܪܐ ܩܐ ܓܢܢ، ܗܘܚ ܚܕ ܐܘܡܬܐ، ܠܐ ܬܠܩܚ، ܠܐ ܒܪܒܙܚ ܓܘ ܕܘܢܝܐ. أكيد، أكيد. ܘܐܘܐ ܚܠܡܐ ܕܟܠ ܟܠܢ ܐܚܢܝ ܣܘܪ̈ܝܐ، ܒܚܝܠܐ ܕܐܠܗܐ ܒܗܘܐ ܠܢ ܚܕ ܝܘܡܐ. ܐܢ ܗܘܚ positive ܘܬܚܡܢܚ، ܒܝܢ ܒܗܘܐ ܠܢ، ܒܗܘܐ ܠܢ إن شاء الله ܐܝ ܕܘܟܬܐ ܕܚܕ ܗܘܝܐ ܕܝܢ ܓܢܢ. ܡܝܩܪܬܐ ܢܕܝܐ، ܐܬܪܐ يمكن. ܗܝ، ܐܬܪܐ، ܗܝ ܗܕܟܐ. ܡܝܩܪܬܐ ܢܕܝܐ، ܐܚܢܢ ܟܐ ܡܨܚ ܙܡܪ̈ܝܬܐ ܕܝܘܟܘܢ، ܐܢ ܐܝܬܠܘܟܘܢ clip، ܫܩܠܚ ܡܬܒܚ ܠܗܘܢ ܓܘ ܕܐܗܐ ܓܢܐ ܐܬܘܪܝܐ ܒܫܡܐ ܕܓܢܘܟܘܢ ܝܢ ܠܐ؟ ܡܨܬ ܫܩܠܬ. ܡܨܬ ܫܩܠܬ. ܒܦܣܣܐ ܕܝܟܝ. ܗܝ. ܡܝܩܪܬܐ ܢܕܝܐ، ܟܡܐ ܚܕܝ ܠܢ ܘܚܕܘܬܐ ܓܘܪܬܐ ܝܗܘܐ ܩܕ ܠܐܟܐ ܬܦܩ ܠܢ ܒܝܘܟܘܢ. ܐܢܝ ܓܡܥܝܬ̈ܐ، ܐܢܝ ܬܦܩܝܬ̈ܐ ܕܒܢܝ̈ ܐܘܡܬܢ ܩܕ ܒܓܡܥܐ ܝܢܐ، ܝܠ̈ܐ ܒܢܬ̈ܐ ܠܐܟܐ ܓܡܝܥܐ ܝܢܐ ܚܕܪ̈ܘܢܐ ܛܘܝܕܠܐ، ܒܝܕܥܝܐ ܝܢܐ ܚܕ ܩܐ ܕܗܘ ܐܚܪܢܐ، ܩܘܕܡܐ ܝܘܡܐ ܐܚܢܢ ܒܓܪܘܣܝ، ܒܗܡܙܡܝ ܒܕܐܗܐ ܠܫܢܐ، ܒܓܘܪܝ ܡܘܕܠܐ. ܐܚܢܢ ܒܬ ܙܝܕܚ، ܐܚܢܢ ܒܫܡܢ ܐܚܟܝ ܒܠܫܢܐ ܕܐܝܬܠܢ، ܒܫܡܢ ܘܠܫܢܢ، ܠܫܢܢ ܠܐ ܗܡܙܡܚ ܠܗ، ܓܘ ܣܘܝܕܢ ܝܘܚ ܗܡܙܡܚ ܠܫܢܐ ܣܘܝܕܢܝܐ، ܓܘ ܝܘܪܘܦ ܝܘܚ ܝܘܪܘܦܢܝܐ، ܓܘ ܐܡܪܝܟܐ ܐܢܓܠܣܢܝܐ، ܐܚܢܢ ܒܬ ܬܠܩܚ ܗܕܟܐ. ܗܡܙܡܚ، ܝܠܦܚ ܠܫܢܐ ܕܗܘ ܐܬܪܐ، ܐܝܢܐ ܒܘܫ ܨܦܝܝ ܝܠܗ ܠܫܢܐ ܕܓܢܢ، ܠܫܢܐ ܕܝܡܢ ܩܕ ܐܕܝܐ ܗܡܙܘܡܐ ܝܘܚ ܒܝܗ ܘܠܐ ܡܢܫܚ ܠܗ، ܠܐ ܬܠܩܚ ܠܗ، ܝܠܢ ܚܡܝ ܠܗ ܩܐ 100، 200 ܫܢ̈ܐ ܕܒܐܬܝܐ ܝܢܐ. ܓܘ ܚܘܬܡܐ ܡܘ ܒܥܝܬ ܬܢܝܬ ܩܐ ܟܠ ܕܐܢܝ ܣܘܪ̈ܝܐ، ܐܬܘܪ̈ܝܐ ܘܐܫܘܪ̈ܝܐ، ܩܕ ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ ܝܢܐ، ܟܠܢ ܚܕ ܝܘܚ، ܡܢ ܚܕ ܕܡܐ ܝܘܚ، ܡܢ ܚܕ ܒܣܪܐ ܝܘܚ، ܠܐ ܙܘܕܐ ܚܕ ܫܡܐ ܐܚܪܢܐ ܙܝܠܬ ܠܢ. ܡܘ ܒܥܝܬ ܬܢܝܬ؟ ܒܥܝܢ ܕܪܝܢ ܫܠܡܝ ܩܐ ܟܠܗ ܐܢ ܕܝܠܗ ܐܬܘܪ̈ܝܐ، ܣܘܪ̈ܝܢܝܐ، ܟܠܕܢܝܐ، ܟܠܢ ܚܕ ܝܘܚ ܘܟܠܢ ܓܪܓ ܗܘܚ ܐܝܕܐ ܚܕܐ، ܛܠ ܕܡܨܚ ܗܘܚ ܚܝܠܢ̈ܐ. ܘܛܠܒܢ ܚܘܒܐ ܘܡܢܬܝܬܐ ܩܐ ܟܠܗ ܕܝܠܗ ܒܦܠܚܐ ܓܘ ܐܘܐ ܫܘܠܐ ܛܠ ܕܐܚܢܝ ܦܝܫܚ ܚܕ ܡܠܬ ܚܝܠܢܬܐ. ܘܒܣܝܡܐ ܪܒܐ ܩܐ ܕܐܝܐ ܬܦܩܬܐ. ܐܬ ܗܘܝܬ ܪܒܐ ܒܣܝܡܬܐ. ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ. ܪܒܐ ܪܒܐ ܚܕܝ ܠܢ، ܐܚܢܢ ܐܗܐ ܗܡܙܡܬܐ ܕܝܘܟܘܢ ܓܘ ܕܐܢܝ ܝܘܡܢ̈ܐ ܩܘܪܒܐ ܒܬ ܡܬܒܚ ܠܗ ܓܘ ܕܐܗܐ site، ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܬ ܚܙܝ ܠܗ، ܐܘܦ ܙܡܪ̈ܝܬܐ ܕܝܘܟܘܢ ܠܐ ܡܢܫܝܬܘܢ، ܐܚܢܢ ܠܝܬܠܢ ܙܡܪ̈ܝܬܐ ܡܢܘܟܘܢ، ܝܗܒܝܬܘܢ ܠܗ ܩܕ ܡܬܚ ܠܗ ܓܘ ܕܗܝ ܦܬܐ ܕܫܡܐ ܕܝܘܟܘܢ. ܗܘܝܬ ܪܒܐ ܒܣܝܡܬܐ، ܛܥܢܢ ܡܢܬܐ. ܘܐܢܐ ܐܝܬܠܝ ܐܝܩܪܐ ܓܘܪܐ ܗܘܠܝ ܒܙܡܪܐ ܠܫܢܐ ܣܘܪܝܬ، ܘܛܠܒܢ ܗܡܫܐ ܒܣ ܣܘܪܝܬ ܙܡܪܢ، ܛܠ ܕܐܝܐ ܠܫܢܐ ܕܝܡܝ ܝܠܗ، ܘܐܢܐ ܪܒܐ فخورة ܝܘܢ بأنه ܐܢܐ ܐܝܬܠܝ ܐܘܐ ܠܫܢܐ ܫܦܝܪܐ. ܗܕܟܐ ܙܐ ܝܠܗ، ܒܣܝܡܬܐ ܪܒܐ. ܡܪܣܝ ܩܐ ܟܠ ܕܐܗܐ ܙܚܡܬ ܓܪܝܫܐ ܠܟܝ، ܥܕܢܟܝ ܬܘܠܩܐ ܠܟܝ، ܐܬܐ ܠܟܝ ܡܢܢ ܘܗܡܙܡ ܠܢ، ܐܝܩܪܐ ܘܫܘܗܪܐ ܝܗܘܐ ܩܬܢ ܩܕ ܬܦܩ ܠܟܝ ܒܝܢ ܡܝܩܪܬܐ. ܗܘܝܬ ܪܒܐ ܒܣܝܡܬܐ، ܦܘܫ ܡܫܝܢܐ.